निर्मम कला ये सब कौन है कला कौन है कला ये सब मु कौन फल पाई एते बड़ भूल करिछि जो थे कि मो बापा मते राज्य निर्वाचित करिछथि केली बुझा को फल पाइली सही सागर चरण का रक्त एने मो कर्पर स्थान पाई सारी मुझे एने गर्भवती दिन परे राति राति परे दिन केवल बीती चली मो सागर को सहित मोर जमार भेट हेउनी कुआड़े गले कौटी रहिले ताकरी ठिकना ही मो पाखरे नहीं हेले कई दिन हम ना पाद दिटा आग को चलुची ना पाटी को किसी खाइबा पाई जाउची भोकरे खाली मो आउटु फाउटु हेउची लागुची एमिति आउ किछि दिन जदि समिति उपास रहिबे ताहेले ई मो गर्भर जो संतानटी पडुची से दुनिया रो आलोक देखिबा पूर्वर मरी जीवन तो ना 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 मुझे भी तेरा कुछ अमारू देवी नहीं जमीते हेलो मध्य मो प्रेम फल पाइबार संतक को निश्चय मो ए दुनिया रो आलोक देखे हाँ से जेते कष्ट हो ना पछे काई की निश्चय मो सागर को रक्त को जन्म देवी मो जन्म देवी यही तो आखरी काम उठी देखा जाए जीवी से गाँव को निश्चय जीवी आउ जाइकी माँ मौसी मान को हाथ चढ़ेबी नेउरा हेबी मो आउ कहबी हे माँ मौसी सही कासे राज्य राजकुमारी साबुका अच्छी तम मान को आगे हाथ चढ़ुची नेउरा होउची सी तमे मैंने अभागिरी को दया कर आउ मते किछि खाइबा को दियो नहिले एई मकर पर जो संतानटी पडुची से दुनिया रा आलोक देखिबा पूर्वरु मरी जीवा हे बापा भाई तमे मैंने अभागिरी को दया कर आउ मते किछि खाइबा को दियो मागो मौसी मानो मोहे करुछि अळी भिक्षा दियो पेट जाउछि जळी धर्मकारी माता माने गो बैकुंठरे बसिबा राजा झिया होई आजी मो साजी अछि भेटारी भिक्षा दियो माँ सते जीवी मो तारी पूरे
पाइबा धर्मकारी माता माने गो वैकुंठरे बसिबा ए जीवन যৌবন सब पर तुम दान ए जीवन যৌবন सब पर तुम दान किछि दे नह बोली करिबे अभिमान किछि दे नह अभिमान तुमरी द्वारे ठिया हे बापाई दे पाद माटे गंडे खाए दंडे धन्य मोहे आहे महाप्रभु तुमरे संसारे थाए कीटकी पतंग पशु हे पुणी मनीष जनम पाए ए जनम ए मरण सब पर तुम दान ए जनम ए मरण सब पर तुम दान किछि दे नह बोली करिबे अभिमान किछि दे नह बोली करिबे अभिमान किछि दे नह बोली करिबे अभिमान अच्छी भाग्यर बिना बना बरा गोटाए राजा घर जन्म नहीं मध्य मते खरा खरा पुणी भिक्का बाकी बाकू पड़ुछि हेले तो समा देवी मुखाकू जहाँ भाग्यर अच्छे ताकू बाड़ी दबके हेले चिबी से निकाल चारे को बने चाचिबी चौथे के मो सागर को सहित देखाई तेरा से माँ बखरा मंदिर निकटरे वो ठीक सेमती बची रही जे पर्यंत मो सागर को सहित मोर देखा न होइछे ताकर सहित मोर भेट न होइछे इली माँ मौसी बापा भाई को दयारू किछि खाइबा आ पैसा दे छथि से माने लागु छे एतिक रे आ किछि अल्प दिन निश्चय मो पछी छे इली एकारे पुली पुली मत अनेक थका लागिलानी चाहे कोकुटे गछ चाइरे किछि समय विश्राम नेबी आउ तापर आगे जेबी सही निखंचरण्य चालीसीबी मो सागर को अनुसंधान चाहे किछि समय को छाइरे विश्राम नेबी मो जट आज्ञा
कि देखिला ई नेत्र रे कौन देखिला आज्ञा आज देखिली रे भट्ट ने अंडा दिया कुकुड़ा गंजा हला तो 14 पुरुष रे को गंजा फटारे जाय अंडा दउछि आपण अंडा खाई ना हां अंडा खाई ना तू खाइछु अरे अंडा को नखरहीन मान अंडा रे अछि सी विटामिन ओ खाउछु सेति पय तो दुर्बलिया हेछु हला गंजा अंडा खाउछु लाज लागुनी आज्ञा मु दूर रु देखिली तो से गंजा की पेंटी मु चिन्हि पाली ना आज्ञा आज देखिली रे दिलता नबिन बयसिबा छोट आज्ञा मारा पाई अछि आजी चंद्रवदनी करबी मो गला माला आज दिन ठारू हेब मोर 150 सेनापति दिग्विजय सिंह तू पड़े एठी अरे कोड़ा देखला भाई तो एठी बसछु अरे मो पड़ी एठी कोन पई आसीछि काई आसीछि जो प्रश्नटा पचारुछ तमे सेही प्रश्नर उत्तर तुम्हारी पाखरे अछि अरे प्रश्नटा तुम्हारा उत्तरटा भी तुमर अरे तू नीचे मो खुशी रे पगुड़ को धुली साथ करी मोच बने फाइनल तू सही दुखर नाइलो तोर सेही दुखर श्रावण रे खुशीर फगुण खेळै देबा पई आसीछि माने कोन कहबा चाहछु तू अरे एबे भी तोते भल पाउछि आज्ञा आपण को से भल पाइबाटा को टिके पेंट पॉकेट रे रखंतु दरकार पड़िले से भल पाइबाटा गद गद होई के बाहर पड़िबो अनैलो से झोली रे गोटे कोन गोटे अछि अंदर में कुछ काला है वो काला क्या है टिके निरीक्षण करी देखो ए सबका ए कोन धरिछु से ना से किछि रो कोन धरिछु कहले पर किछि रो चोरी जिनिस नहीं नहीं बापटा घर तोड़ी देला बेले किछि सुना गहना चोरै की आछि तो केमिति बंचिबो मु काटु किछि चोरी करके आने नहीं हां अब कोन से आउट पाउट हेबारु एई पाखो गारे बोले बोले मु किछि खाइबा पाइ फेके बागिछि ना खाई पारिबो ना सोई पारिबो मोरी कथारे जदि राजी न हेबो एमिति दहगंज हेई परिबो देखा देखलो सत को सत फिक मागिछु ना सुना गहना देखाबे जटो आज्ञा ये सत को सत भिक मागिछि भीख मोगाइछि आउ मोपामा बाहरा हां जटो आज्ञा चला एते सुंदरिया छन छनिया चेहरा धरिछि भिक मागुछि लाज लागुनि सेई कथा तो हां सेई कथा तो आउ जेउ माने भिक देइ छंती सेमानक मध्य नमस्कार नमस्कार आपण माने खुशी तो हमें भी बहुत खुशी जट आज्ञा अरे मंदिर बेड़ारे शह शह भिकारी थांती का पॉकेट रो टंकाटिए बाहर नहीं सेमान को देबा पाई ना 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 आउ दे एमिति सुंदर या चेहरा जा रथिबो से भिक मागिबो सळा 50 टंका नोट भी बाहरी छि मार एटा हे घर कळी काल रे बाबा जहारो चेहरा थिबो से भिक मागिबो मार समस्त भिक दे जहारो चेहरा नहीं अंध की छोटा को के भी भिक दे सेई जमाना रे थाला एईटा होची एई जमाना लोक से जमाना रे लुंगी पिंदु थिले एई जमाना रे लोक पेंट शर्ट पिंदी साइ सेति पई चेहरा देखि भिक देउछंती हां आउ तोरा ओली आबरला गळे उठे उठे मोर अनका दर देई गलाडी
ଆରେ ଆଉ କେତେ କଷ୍ଟ ଯନ୍ତ୍ରଣା ଦେଲେ ତୁ ଶାନ୍ତି ପାଇବୁ? ଯେଉଁଦିନ ପର୍ଯ୍ୟନ୍ତ ମୋରି କଥାରେ ରାଜି ନ ହେବୁ ଏମିତି ତହ ଗଞ୍ଜ ହେଇ ମରିବୁ। ମରିଯିବି ପଛେ ହେଲେ ତୋ ଭଳି ଅମଣିଷ କଥା ମୁଁ ଜମାରୁ ରାଜି ନୁହଁ। ନା ମରିପାରିବୁ ନା ବଞ୍ଚି ପାରିବୁ। ମରିପାରିବୁନି କି ବଞ୍ଚି ବି ପାରିବୁନି ମୋରି କଥାରେ ଯଦି ରାଜି ନ ହେବୁ। ଦିଗ୍ବିଜୟ ମୁଁ ତତେ ହାତ ଯୋଡ଼ି ରହୁଛି କାହିଁକି ମୋ ଚଳାପଥରେ ଏମିତି କଷ୍ଟ ଏବେ ମୁଁ ତତେ ଭଲ ପାଉଛି। ତୋରି ପାଇଁ ପାଗଳ ହେଇଛି ପାଗଳ। ଆରେ ତୁ କଣ ଜାଣିନୁ ମୁଁ ଯେ ଅନ୍ୟ କାହାର ରକ୍ତକୁ ଗର୍ଭରେ ଧରିଛି। ଜାଣିଛି ମୁଁ ଜାଣିଛି ତୁ ଗର୍ଭବତୀ ଅଛୁ ସେଇଟା ମୁଁ ଠିକ ଭାବରେ ଜାଣିଛି। ଏତେ ସବୁ ଜାଣି ତଥାପି ମୁଁ ତତେ ଭଲ ପାଉଛି। ଆଉ ଶୁଣ ତୋ ପେଟରେ ଯୋଉ ଛୁଆଟା ବଢୁଛି ସେଇ ଛୁଆର ବାପ ମୁଁ ହେବି। ମୁଁ କଣ ହେଲା? ନାଇଁ କଣ ହେଲା? ଏହାରି ପେଟରେ ଯୋଉ ପିଲାଟା ବଢୁଛି ତାର ବାପ ମୁଁ ହେବି ବିନା ପରିଶ୍ରମରେ। ନାଇଁ ବିନା ପରିଶ୍ରମରେ ବୋପା ହେବ। ଏବେ ମୁଁ ତାକୁ ଭଲ ପାଉଛି। ତୁ ପେଟର ଛୁଆକୁ ସେଇ ଛୁଆକୁ ବି ଭଲ ପାଉଛି। ସେ ଲୋକକୁ କଣ କହନ୍ତି ଜାଣିଛ? ସେ ଛୁଆଟା ଯଦି ଏ ଦୁନିଆ ଦାଣ୍ଡକୁ ଆସିବ କାହାକୁ ବାପ ଡାକିବ? ତାମାକୁ ତୁ ଶଳା ତୋ ମାକୁ ବାପ ଡାକୁଛୁ? କିଛି ଅସୁବିଧା ତୋ ମାର ଛୁଆ ନା ବାପର ଛୁଆ? ଉଭୟ ପକ୍ଷ ମାକୁ ବୋପା ଡାକିଦେଲେ କି ବୋପାକୁ ମା ଡାକିଦେଲେ କିଛି ଅସୁବିଧା ହବ ନା। ଶୁଣୁ ତୋର ନୀତି ଉପଦେଶ ଶୁଣିବା ପାଇଁ ମୋ ପାଖରେ ସମୟ ନାହିଁ। ଏ ସାମକା ମା ରାଣୀର ସତ କହୁଛି ତୋ ପେଟରେ ଯୋଉ ଛୁଆଟା ବଢୁଛି ତାକୁ ମୋ ବାପର ପରିଚୟ ଦେବି। ମୋ କଥାରେ ରାଜି ହେଇଯା। ଏବେ ଶୁଣ ସେ ଛୁଆଟାକୁ ଯଦି ତୁ ବଞ୍ଚେଇ ରଖିବୁ ଏ ଦୁନିଆର ଆଲୋକ ଦେଖେଇବୁ ଛୋଟରୁ ବଡ଼ କରିବୁ ତାହେଲେ ମୋ କଥାରେ ରାଜି ହେଇଯା। ନହେଲେ ଏ ଛୁଆଟା ବଡ଼ ହେଲା ପରେ ତୋତେ ପଚାରିବ ଏ ମା ମୋ ବାପ କିଏ? ଏବେ କହ କି ଉତ୍ତର ଦେବୁ ସେଇ ପିଲାଟାକୁ? ଏ ମା ମୋ ବାପ କିଏ? ଠିକ ସେଇ ଗୋଟାଏ ଉତ୍ତର ପାଇବ ଯେ ତା ପ୍ରକୃତ ବାପା ହେଉଛି ସେଇ ସାଗର ଚରଣ। ସେଇ ସାଗରଟା ମରି ଯାଇଛି। ମିଛ କହୁଛୁ ତୁ ମତେ ଏଠୁ ବୁଲେଇ ନେବା ପାଇଁ ଏମିତି ମିଛ କହୁଛୁ। ରାଣ ଖାଉଛି ସତ କହୁଛି। ତୋର ସେଇ ପ୍ରେମ ଭଲ ପାଇବା ସେଇ ସାଗରଟାକୁ ମୁଁ ନିଜ ହାତରେ ମାରି ଦେଇଛି। ଅନେଇଲ ସେ ଶଳାର ଜୀବନଟା ଯାଉନଥିଲା। ସେନାପତି ବାବୁ ତଣ୍ଟିରେ ମାଟି ବସିଲାକୁ ମୁଁ ଶଳା କୁଲାଙ୍ଗାର ବି ତା ଗୋଡ଼ ହାତକୁ ଚାପୁଟିକି ଧରିଦେଲି। ଏବେ ବି ସମୟ ଅଛି। ତୋ ସାଗରଟା ନାଇଁ ଲୋ ସତ କହୁଛି ମରି ଯାଇଛି। ସେଥିପାଇଁ ତୋ ପେଟର ଛୁଆର ବାପ ମୁଁ ହେବି। ମୋ କଥାରେ ରାଜି ହେଇଯାଏ। ସେନାପତି ବାବୁ ତୋ ଭଳି ଅମଣିଷ କେବେ ହେଲେ ମୋ ଛୁଆର ବାପା ସେ କାହିଁକି ବାରମ୍ବାର ମନା କରୁଛନ୍ତି ମୁଁ ଜାଣିଗଲି। ଅନେଇଲ ସେ ପେଟରେ ଛୁଆ ଅଛି ବୋଲି ସେ ମନା କରୁଛି। ଆଉ ସେ ପେଟର ଛୁଆକୁ ଯଦି ପେଟ ଭିତରେ ମାରିଦେବି ତାହେଲେ ଆପେ ହଟା ବାହାରି ପଡିବ। ମୁଁ ତତେ ହାତ ଯୋଡୁଛି ନେଉରା ହେଉଛି। ତୁ ଯଦି ତୋ ପେଟରେ ପଡୁଥିବା ଛୁଆଟାକୁ ବଞ୍ଚେଇ ରଖିବୁ ଏ ଦୁନିଆର ଆଲୋକ ଦେଖେଇବ ତାହେଲେ ମୋର କଥା ରାଜି ହେଇଯା। ନଚେତ୍ ମାରିଦେବି। ଆରେ ଜନ୍ମ କରିବୁ କଣ? ମଲା ଛୁଆଟା ଜନ୍ମ ହବ। ତୋ ପେଟରେ ହିଁ ମରିବ ସେଇ ଛୁଆଟା। ମାରିଦିଅନ୍ତୁ ଗୋଟାଇ ମାରିଦିଅନ୍ତୁ ଆଜ୍ଞା। ଯଦି ଆଉ ଥରେ ଯଦି ଏ ଗଛଟା ସୁସ୍ଥ ସବଳ ହବ ଆଉ ଥରେ ଇଏ ଫଳ କି ଫୁଲ ଦେବ। କିନ୍ତୁ ଏଇନେ ଫଳଟାକୁ ମୂଳରୁ ନଷ୍ଟ କରିଦିଅନ୍ତୁ। ନଷ୍ଟ। ଏବେ ବି ସମୟ ଅଛି। ମୋ କଥା ରାଜି ହେଇଯା। ଆଲୋ ଏ ମୋ ଧନଟା ମୋ ସୁନାଟା ଏ ମୋ ଗେଲୁଟା କାହିଁ ଅମାନିଆ ହେଉଛୁ ଭାଇ?
কেবে আরে কেবে তু ওরা অমরিশ ওটা নিরীহ স্ত্রীটা জগলে কর পাই আবে কোনটা নিরীহ স্ত্রী দেখা যাও তাকে সেটা হচ্ছে ମୋ স্ত্রী ওরা তো স্ত্রী হ্যাঁ এইটা ମୋ স্ত্রী আরে ମୋ স্ত্রী উপরে মোর অধিকার আছে হ্যাঁ অধিকার আছে হেলে কোন ঝগড়া মারছু এইটা আমার স্বামী স্ত্রী ভিতরিয়া কথা স্বামী স্ত্রী ভিতরে এমিতি হুয়ে চলা আজ সিনা ঝগড়া হয়েছু কালি তো পুଣି মিশিবু না স্বামী भी সাথী হ্যাঁ আরে যে নিজ স্ত্রীকে সম্মান দিয়ে শিখিনি সে কাহারি স্বামী কি পারে না হে বাবু তোর বলছি স্বামী বা হেইছু আরে মো ভাই হেরা ঘর সংসার করিছু আরে কথারে ଅଛି ସଂସାର ଭିତରେ ଘର କରିଥିଲେ ପଥର ପଡ଼ିଲେ ସହି ହଁ ବହୁତ କଥା ଜାଣିଛୁ ଆଉ ଏମିତି ହୁଏ ଏ ନାନୀ ଶୁଣ ଏ ନାନୀ ନାନୀ लो আরে ইয়াড়ে সিয়াড়ে কাই হলুছ বা মু তো ভাই ডাকুছি অনলো তো গর্ভবতী কথাটা শুনলো মাটা চুনা মাছ পটেই দেইছি সেটা খাইলে সারা পিলা হৃষ্ট তাকু হৃষ্ট যদি হব খাইবু তো পেটর ছুয়াটা গুলুগুলিয়া হব আরে এ তো ভৌড়ি আগে মো বড় ভଉଣୀ তো কি ওলা যুগিয়া ভাই বে সড়া কোন হলা তো ভৌড়িটাକୁ তো ভেড়িটা সামনাରେ ପିଟୁଛି ଆଉ ତୁ ସড়ା ଚଣ୍ଡାଳ ଦେଖୁଛୁ অনইলে সেইটা তাঙ্কর ভিতরিয়া কথা সে ভিতরিয়া কথা ভিতরে মু কাই কি মো বাহার লোক ভাই বে সড়া আলা বহুত সুখ আসছে এনে ঝগড়া লাগি যদি ଏ ବାବୁ ভাই ସ୍ୱାମୀ ସ୍ତ୍ରୀ ଝଗଡ଼ା ମଝିରେ ଯେ ଶଳା ପଶିବ ସେ ଶଳା ସ୍ତ୍ରୀ କই ଖାଇ ଯା আপনি যে ଆଉ ଦିନେ ଦେଖିବି ତ ହାଡ ସଳା ଗୋଡ଼ ହାତ ଚୁଦେ ଆପଣ ଯାଆନ୍ତୁ ଆପଣ ଯାଆନ୍ତୁ। ଏ ସବୁ ନାଇଁ ଲୋ ଭୁଲ ହେଇଗଲା ଲୋ ଚାଲ ମାରଣ ଭୋକ କଲାଣି ରୋଷେଇ କରିବୁ ଖାଇବା ଏ ଏ ଏ ଚିହ୍ନା ନାହିଁ ଜଣା ନାହିଁ ପରପୁରୁଷ ଦେଖି ବେଶୀ ହଉଛୁ ନାଇଁ ଏ ଦି ଜଣ ଜମାରୁ ଭଲ ମଣିଷ ନୁହନ୍ତି ବାବୁ। ଏ ରାଗରେ ଏମିତି ହଉଛୁ ନହେଲେ ତମେ ଏଠୁ ଚାଲିଗଲା ପରେ ଏ ଦି ଜଣ ମତେ ମାରୁ ମାରୁ ଆସିବେ। ବାବୁ ମୁଁ ସବୁ କାମ କରିବି। ଷୋଳା ନର ହନ୍ତା ଚଣ୍ଡାଳ ତତେ କ'ଣ ମୁଁ ଚିହ୍ନି ପାରିବି ହାଏ ଆରେ ସେଦିନ ଗୋଟେ ଲୋକଟା ଜଙ୍ଗଲରେ ହାରି ଦେଇଥିଲୁ ଆଉ ଆଜି ଆଜି ଗୋଟେ ନିରୀହ ସ୍ତ୍ରୀଟା ଜଙ୍ଗଲରେ ମାରି କହୁଛୁ ନା ଏଇଟା ମୋ ସ୍ତ୍ରୀ ତୋ ସ୍ତ୍ରୀ ନା ପାଦ ଧରି କ୍ଷମା ମାଗ ଆବେ ଶୁଣା ପାଦ ଧରିକି କ୍ଷମା ମାଗ ତା ନହେଲେ ଶୋଳା ଖାଇବୁ ଛେଞ୍ଚିବି ଜାଣିଛୁ ନା ବନବୁରେ ପୁଅ ତୁ କ'ଣ ଭାବିଛୁ ଜାଣି ତୁ କ'ଣ ସମାନ କରୁଛୁ ତୋ ପାଦ ଜୋତାରା করবে ଶୋଳା ଅମଣିଷ ଚଣ୍ଡାଳ ତୁ अरे भाई बड़ भाई एटी आसलु आ बे सुना सोला तो मालो बाबू अरे सेमाने सब जहाँ कहते ताकर सतल मा ନା ବାବୁ ନା ସେମାନେ ଯାହା ସବୁ କହିଗଲେ ସମ୍ପୂର୍ଣ୍ଣ ଭାବରେ ମିଛ। हेले बा कौन पाइले कौन पाइले तो मारथिले काहे की मारथिले ନା ବାବୁ ଏ ପାଖଟିକ ଚରଣକୁ ମା ମଙ୍ଗଳାକୁ ମୁଁ ଦର୍ଶନ କରିବା ପାଇଁ ଆସିଥାଏ ହେଲେ ସେ ଦି ଜଣ ମୋ ସୌନ୍ଦର୍ଯ୍ୟରେ ଲାଳା ହୋଇଥାଏ ମତେ ବଳାତ୍କାର କରିବା ପାଇଁ ଚେଷ୍ଟା କଲେ ହେଲେ এই ଜଙ୍ଗଲରେ ବସବାସ କରୁଥିବା ଜଣେ ଦସ୍ୟୁ ଅଛି ମତେ ରକ୍ଷା କରିଥିଲେ ବାବୁ। दस्यु पुओ ହଁ ବାବୁ ଆଉ ସେ ଦସ୍ୟୁ ପୁଅକୁ ମୁଁ ଭଲ ପାଇଲି ଆମେ ଦୁହେଁ ଦୁଇଙ୍କୁ ଭଲ ପାଇଲେ ହେଲେ ଆମ ଦୁଇଙ୍କୁ ଭଲ ପାଇବା କଥା ଜାଣିପାରେ ଯାଇକି ମୋ ବାପାକୁ ଚଢ଼େଇ ଦେଲେ ହେଲେ ମୋ ବାପା ମୋ ପ୍ରେମ ଭଲ ପାଇବାକୁ ଜମାରୁ ବୁଝିପାରିଲେନି ଆଉ ମତେ ମତେ ମୋ ବାପା ରାଜ୍ୟରୁ ନିର୍ବାସିତ କରିଛନ୍ତି। बहुत नहीं ना माँ तो प्रति बहुत नहीं हाँ लम्बा जिते जाए निज झीटा को छोटिया भूल पाई घर तोड़ दिया नहीं लम्बा बहुत बड़ भूल है। अच्छा माँ मत गोटाए कथा कहलु माँ तू जहाँ भल पाच माँ से पुआटा गला कुआड़े कहीपर माँ आज को 7-8 मास केवल मुझे खोजी चली कुआड़े गले कौटी रही ताकरी ठिकଣା ही मो पाखरे नाही एटी सेटी केवल मुझे खोजुची केवल खोजी चली माल बाबू से पुअर ना कौन कहलु माँ
ଯଦି ମୁଁ କୋଉଠି ଦେଖିଲା ମା ମୁଁ ତ ଜଙ୍ଗଲରେ ବୁଲାବୁଲି କରୁଛି ଯଦି କୋଉଠି ସେ ପୁଅଟାକୁ ଦେଖିଲେ ତାକୁ ନେଇକି ଆସିବି ରେ ମା। ତମେ ସତ କରୁଛ? ମୁଁ ସତ କହୁଛି ନା ମା। ମତେ ସାହାଯ୍ୟ କରିବ? କାହିଁକି ସାହାଯ୍ୟ କରିବିନି ମା? ସେ ପୁଅର ନା କଣ କହିଲୁ ମା? ତାହେଲେ କହିବି ବାବୁ। କହିଦେବା। ତାଙ୍କରି ନାମ କହିବି ତମରି ଆଗରେ ନିଶ୍ଚୟ। ହଁ ନା ମା ବାବୁ କହିଦେବା। ମୁଁ ଯାହାକୁ ପ୍ରଥମ ଦେଖାରେ ଭଲ ପାଇଲି, ପ୍ରଥମ ଦେଖାରେ ଦେହଟାକୁ ମୁଁ ତାକୁ ଦାନ କରିଥିଲି। ସିଏ ମୋ ପ୍ରଥମ ପ୍ରେମର ପ୍ରଥମ ଭଲ ପାଇବା। ସିଏ ମୋ ସାଗର ଚରଣ। କଣ କହିଲୁ? ସାଗର ଚରଣ? ସାଗର কে ଜାଣିଛୁ? ସାଗର কে ଜାଣିଛୁ? ସାଗର ମୋ ପୁଅ। ତାମାନେ ମୁଁ ବୁଝିଗଲି ସେଦିନ ମଙ୍ଗଳା ଦର୍ଶନ ଯାଇ ଆଜକୁ 7-8 ମାସ ହେଇଗଲା ମୋ ପୁଅ ଘର ପାଇଁ ଘରକୁ ଫେରି ନଥିଲା। ତୁ ମୋ ପୁଅଟାକୁ ପ୍ରେମ ଜାଲରେ ଛନ୍ଦି ଦେଇ କୋଉଠି ଲୁଚେଇ ଦେଇ ଏଠି ଆସି ଅଭିନୟ କରୁଛୁ? ଏ ମା ଦେଖ ତତେ ମୁଁ ପଦଟି ମଧ୍ୟ କହିବିନି, କିଛି ବି କହିବିନି। କେବଳ ମୋ ପୁଅ ଦରକାର। କୋଉଠି ଅଛି ମୋ ପୁଅ? କେମିତି ଅଛି ମୋ ପୁଅ? ଦେଖ ତାକୁ ଖୋଜି ଖୋଜି ମୁଁ ଦୟାନ୍ତ ହେଇଗଲି। ଆଉ ଖୋଜିବାର ମୋ ସାହସ ନାହିଁ। ତତେ ମୋ ହାତ ଯୋଡୁଛି। ମୋ ପୁଅ କରୁଛି ମୋ ପୁଅ? ଫେରେଇ ଦେବୁ ନା ମୋ ପୁଅକୁ? ମୋ ପୁଅକୁ ମତେ ଫେରେଇ ଦେ। ସାଗର କୋଉଠି ଅଛନ୍ତି ମୁଁ ଜାଣିନି। କାହିଁକି ଜାଣିବୁନି? କଣ ପାଇଁ ଜାଣିବୁନି? ବାବୁ আরে যাকে ভাল পাইলে প্রেম করু আর সে পুଅটা গলা গোটে কেমি জানিপুনি? তু জানিছু? জানি শুনি তু ମୋ ପାଖରେ ମିଛ ଅଭିନୟ କରୁଛୁ ନାଇଁ? ଭଲରେ କହୁଛି ମୋ ପୁଅଟାକୁ ଫେରେଇ କୋଉଠି ଅଛି ମୋ ପୁଅ? ସାଗର ମୋ ଛାତିର କଳିଜା। ଆଉ ଏ ଛାତିର କଳିଜା ଯଦି ଦେହରୁ ବାହାରି ଯାଏ ତାହେଲେ ମଣିଷ ବଞ୍ଚିବ ଲୋ ମା? ମରିଯିବ ଲୋ ମା, ମରିଯିବ ମଣିଷଟା। ମୋ ପୁଅଟାକୁ ମୋର ଦରକାର ଅଛି। ମୋ ପୁଅକୁ ମୋର ଦରକାର ଅଛି। ଏ ମା ନାରୀ ବୋଲି ସମ୍ମାନର ସହିତ କଥା ହଉଛି ତା ନହେଲେ ଜାଣିଛୁ ମୁଁ କିଏ? ଏ ଜଙ୍ଗଲ ରହୁଥିବା ଗୋଟେ ଦସ୍ୟୁ ମଣିଷ ହାରିବା ଏ ଯାଇ ମୁଁ ଭୁଲିନି। କେବଳ ମୋ ପୁଅ ସାଗର ପାଇଁ ଗୋଟେ ଅମଣିଷର ଭଲ ମଣିଷ ବଞ୍ଚି ଆସିଛି। ତୁ ମତେ ବାଧ୍ୟ କର ଯେ ଆଉ ଗୋଟେ ମଣିଷ ମାରିବା ପାଇଁ। ଭଲରେ ଭଲରେ କହୁଛି ମୋ ପୁଅଟାକୁ ଫେରେଇ ଦେ। ତୁ ସବୁ ଜାଣିଛୁ, ତୁ ସବୁ ଜାଣି ଶୁଣେ ମିଛର ଅଭିନୟ ଯାଇ ଫେରେଇ ଦେ ମୋ ପୁଅକୁ। ଦେଇଦେ ମୋ ପୁଅକୁ। କଣ ପାଇଁ ଜାଣିବୁନି? କାହିଁକି ଜାଣିବୁନି? ପ୍ରେମ କଣ ସମୟରେ କଣ ଜାଣିପାରିଲୁନି? ତୁ ନାରୀ ନୁହଁ, ନାରୀ ରୂପରେ ଗୋଟେ କଳଙ୍କିରେ, ନାରୀ ରୂପରେ ଗୋଟେ ଚଣ୍ଡାଳୁରେ। ତୁ ନାରୀ ନୁହଁ, ତୁ ଗୋଟେ କୁଳାଙ୍କାରୀ, ତୁ ଗୋଟେ ରାକ୍ଷସୁଣୀ। ମୋ ପୁଅକୁ ଫେରେଇ ଦେ। ଭଲରେ କହୁଛି ଫେରେଇ ଦେ ମୋ ପୁଅକୁ। ଆଉ ତାହା ନହେଲେ ମୋ ପୁଅକୁ ନ ପାଇଲେ ତ ମୁଁ ମରିଯିବି। ଆଉ ମୋ ମରିବା ପୂର୍ବରୁ ତତେ ମାରିଦେବି। ବାସ୍ ମାରିଦେବି ତତେ ମୁଁ। ତୁ ସହଜରେ ମୋ କଥା ବୁଝିପାରୁନି ନା? ଫେରେଇ ଦେବୁନି ମୋ ପୁଅକୁ? ତୁ ମୋରି ହାତରେ ମରିବୁ। ବାସ୍ ବହୁତ ହେଇଗଲା। ମାରିଦେବି ତତେ। ଲାଗିଯାଉ ବାପା, ହେଇଯାଉ ନାରୀ ହନ୍ତର ବାପା। ମୋ ପୁଅକୁ ନ ପାଇଲେ କାହାରିକୁ ଛାଡ଼ିବିନି। ବାସ୍ ବହୁତ ହେଇଗଲା। ଆଉ ନୁହଁ, ମାରିଦେବି, ମାରିଦେବି, ମାରିଦେବି ତତେ ମୁଁ, ମାରିଦେବି। ଆଉ ମତେ ମାରିଦେବା ସହିତ ଏଇ ମୋ କର୍ପରେ ଯୋଉ ସନ୍ତାନଟି ଅଛି ସେଇ ସାଗର ଚରଣଙ୍କ ରକ୍ତ ତାକୁ ମତେ ଦୁନିଆର ଆଲୋକ ଦେଖିବା ପୂର୍ବରୁ ମରି ଦିଅନ୍ତୁ ବାବୁ, ମରି ଦିଅନ୍ତୁ ବାବୁ। ସାଗରକୁ ଭଲ ପାଇ ମୁଁ ଅନେକ କଷ୍ଟ ସହିଲିଣି। ଆଉ ସେ କଷ୍ଟ ସହିବାର ଧୈର୍ଯ୍ୟ ମୋର ନାହିଁ। କହୁଥିଲେ ନା, କହୁଥିଲେ ସାଗରଙ୍କ ବାପା ବୋଲି? ତେବେ ଠିକ ଅଛି, ତମ ହାତ ଦେଶ ମୋ ଜୀବନ ଚାଲିଯାଏ, ତାହେଲେ ମୁଁ ନିଜକୁ ଧନ୍ୟ ମଣିବି। ବାବୁ ମାରିବେ ପରା ମତେ? ଠିଆ ହେଇ ରହିଲ କଣ ପାଇଁ?
मारंतु मते मारे दियंतु मते मारी दियंतु চুপি চালো মা চুপি চালো মা মতে ক্ষমা করতে বলো মা মোর ভুল যাইছিল মা মোর ভুল যাইছি बाबू সাগরକୁ ନ পাଇ ବିରକ୍ତ ସହିତ ମୁଁ ଅନେକ କଥା କହିଦେଇছিল ମା नहीं बाबू नहीं ହଁ तमर किछि भी भूल नहीं बाबू ତୋ ଉପରକୁ ମୁଁ ହାତ ଉଠେଇ ଦେଇছিল ମା जा सही मोरा बाबू ଖାଇଲ ମା ମତେ କ୍ଷମା କରିଦେ ବୋଲ ମା नहीं बाबू नहीं तब से भी ମତେ कुछ କ୍ଷମା କରିଦେ तब से भी कुछ ସାଗରକୁ ନ ପାଇଲେ ତ କିଛି କଥା ନାହିଁ ଲୋ ମା ସାଗରର ସନ୍ତକ ତ ଗର୍ବରେ ବଢୁଛି ତାକୁ ଦେଖି ମୁଁ ବଞ୍ଚିଯିବି ଲୋ ମା ତାକୁ ଦେଖି ମୁଁ ବଞ୍ଚିଯିବି बाबू ଜାଣିଲ ମା ମତେ ବାବୁ କହି ଡାକିବୁନି ମା କେବେ ବି ବାବୁ ବୋଲି ଡାକିବୁନି ନାଇଁ ମା ମତେ ବାବୁ ବୋଲି ଡାକିବୁନି ଲୋ ମା ମତେ ମତେ ବାପା ବୋଲି ଡାକ ବାପା बाबा মন ঝুরে লোহা ঝরে নিজর কত দূরঠু দূরে মন ঝুরে লোহা ঝরে নিজর কত দূরঠু দূরে আপনার হয়ে তো এটি আপনার হয়ে তো এটি অচিহ্ন জনা অতিথি बाबा बाबा तमक तो पाइली हेले मो सागर को पाइबी केमिति बाबा केमिति केमिति पाइबी मो सागर को केमिति পাইবু লো মা সাগরକୁ ନିଶ୍ଚୟ ପାଇବୁ ତା ବାପା ବଞ୍ଚିଛି ନା ସାଗରକୁ ଯୋଉଠି ଥିଲେ ମଧ୍ୟ ଖୋଜି ବାହାର କରିବି ଲୋ ମା हेले से तो दिना जाए ए ओफाकिनी रो सहारा किया हम ଆଉ ଏଇ ମକର पर जो ସନ୍ତାନଟି ବଢୁଛି ତାହାରି ଦାୟିତ୍ୱ କିଏ ନବ ଆଉ ଏଇ ଛାଟିଆ ଜଙ୍ଗଲରେ କିଠି ମିଠି ଅନ୍ଧାରରେ କିଏ ହବ ବାବା କିଏ ହବ ମୋ ଅଧା ରାତିର ସାଥୀ ମୁଁ ହେବି ତ ଅଧା ରାତିର ସାଥିରେ ମା সে তো ধারা তেরা সাথে ମୁଁ ହେବି ତ ଅଧା ରାତିର ସାଥୀ তেরা সাথে ଆଉ ଦେଖେଇ ଦେବି ତ ଜୀବନର ଆଲୋକର সে ପଥ তো ধারা তেরা সাথে ଜୀବନର ଆଲୋକର ପଥ সে তো ধারা তেরা সাথে বাবা মন ঝুরে লোহা ঝরে নিজ জগত দূরঠু দূরে মন ঝুরে লোহা ঝরে নিজ জগত দূরঠু দূরে আপনার হুয়ে সকেটি আপনার হুয়ে সকেটি অচিহ্ন জনা অতিথি সে তো অধারাতের সাথে সে তো অধারাতের সাথে সে তো অধারাতের সাথে সে তো অধারাতের সাথে